ܐܝܬܠܢ ܐܘ ܥܕܘ ܬܠܦܘܢ ܐܘܠܨܘܝܐ ܓܠܒܐ ܡܨܪܘܝܐ ܐܥܡܝܢܐ، ܟܡܝܢܐ ܡܠܦܢܘ ܢܝܢܘܣ ܐܚܘ ܕܟܬܝܘ ܡܘܬܪܘ ܕܐܡܪܝܟܐ. ܒܫܝܢܐ ܘܒܫܠܡܐ ܡܠܦܢܘ ܢܝܢܘܣ ܐܚܘ ܡܘܬܪܘ ܕܐܡܪܝܟܐ. ܫܠܡܐ ܘܐܝܩܪܐ ܚܒܝܒ̈ܐ. ܒܫܝܢܐ ܘܒܫܠܡܐ ܐܣܝܘ ܡܠܦܢܘ. ܐܝ ܕܪܒܐ ܗܬܘ ܚܒܝܒ̈ܐ؟ ܒܫܝܢܐ ܒܘ ܢܝܢܘܣ. ܗܬ ܐܝ ܕܪܒܐ ܗܬ؟ ܐܢܐ ܓܠܒܐ ܛܒܘܢܐ، ܟܡܫܐܠܢܐ ܥܠܝܟܘ، ܟܣܝܡܘܬܘ ܡܕܐ ܓܠܒܐ ܫܦܝܪܐ. ܡܠܦܢܘ ܢܝܢܘܣ، ܐܝ ܫܥܬܐ ܟܡܐ ܐܣܝ ܕܝܟܘ؟ ܐܝ ܫܥܬܐ ܓܒܝܢܐ ܚܒܝܒܘ ܒܠܘܣ ܐܢܓܠܣ ܐܘ ܥܕܘ 12 ܢܘܩܨ 10 ܨܦܪܝܬܘ. ܝܥܢܝ ܡܩܡܐ ܦܠܓܐ ܕܝܘܡܐ. ܝܥܢܝ ܡܦܛܪ ܠܘܟ ܥܕܘ؟ ܩܐܡܢܘ ܚܝܦܘ ܓܠܒܐ، ܡܦܛܪ ܠܝ ܘܡܡܛܐ ܠܝ ܐܙܥܘܪܐ ܠܘ ܫܘܓܠܘ، ܕܥܪܢܘ ܐܕܝܥܬ. ܚܝܠܘܟ ܐܠܗܐ، ܚܝܠܘܟ ܐܠܗܐ. ܝܘܣܦ، ܚܒܪܘ ܝܘܣܦ ܒܪܛܘܪܘ ܡܬܠܦܢܘ ܝܠܗ، ܐܢܐ ܝܢܐ ܩܐܡ ܡܡܛܝܢܘ ܐܘ ܕܠܡܘܢ ܠܘ ܫܘܓܠܘ. ܐܬܝܢܘ ܡܬܠܦܢ ܠܝ ܟܡܐ ܟܘܪܐ ܐܕܝܥܬ، ܢܦܩܘ مشغول ܘܒܬܪ ܟܐ ܡܫܓܠܢ ܥܡ ܚܕܘܕ̈ܐ ܘܐܘ ܥܕܘ ܥܡܝܟܘ ܝܢܐ. ܝܐ ܒܫܝܢܐ. ܬܘܕܝ ܣܓܝ، ܒܫܝܢܐ. ܡܠܦܢܘ، ܟܒܥܝܢܐ ܡܫܝܠܝܢܐ ܠܘܟ ܫܘܠܐ ܕܟܬܝܘ ܐܠܢ ܐܘܠܨܘܝܐ. ܗܬ ܡܢ ܕܘܪܐ ܟܬܘܐ ܝܠܘܟ ܗܘܐ ܒܝ ܬܫܥܝܬܬ̈ܐ، ܐܘ ܥܕܘ ܥܠ ܐܘ ܡܕܐ ܕܟܡܫܓܠܝܢܐ ܕܟܬܝܘ ܐܝ ܙܡܪܬܐ ܩܕܡܝܬܐ ܥܡܝܬܐ ܒܝܢ ܕܘ ܥܡܝܕܢ ܒܘ ܠܫܢܐ ܣܘܪܝܝܐ. ܗܬ ܡܢ ܪܘܠ ܟܬܘܐ ܝܠܘܟ ܗܘܐ ܐܝ ܢܩܠܝܐ ܒܘ ܙܒܢܐ؟ ܒܒܝܠܘܢܝܐ ܐܢܐ ܚܕܐ ܚܒܪ̈ܢܐ ܚܪ̈ܢܐ، ܝܥܢܝ ܟܠ ܚܕ ܡܢܢ ܟܬܘܐ ܝܠܗ ܕܘܪܐ. ܟܒܝ ܕܡܢܘ إنه ܟܠ ܚܕ ܡܢܢ ܡܚܬ ܠܗ ܟܪܦܝܟܐ ܥܠ ܟܪܦܝܟܐ ܐܕܝܥܬ ܗܘܠ ܕܩܐܡ ܐܘ ܫܘܪܐ ܕܐܝ ܙܡܪܬܐ. ܐܝ ܡܣܠܐ ܡܫܪܐ ܠܗ ܐܥܡܝ ܒܝ ܩܪܝܬܐ ܕܟܬܒ ܠܝ ܐܠܗ ܒܓܪܟܐ ܫܡܘ. ܐܢܐ ܢܥܝܡܘ ܥܠܝ ܥܪܙܝܠܘ ܒܘ ܩܝܛܐ ܐܕܝܥܬ ܫܡܥܝ ܗܘܝܢܐ ܐܙܡܪܝܘܬܐ ܕܥܪܦ ܓܙܪܘܝ ܘܡܚܡܕ ܓܙܪܘܝ ܘܥܡܝ ܐܘ ܡܚܣܝܘ ܐܘ ܒܒܘ ܕܘܐ ܒܠܚܕ، ܕܢܝܢܝ ܒܠܚܕܘ. ܟܬܘܐ ܝܠܗ ܪܕܝܘ ܬܘܫܝܒܐ ܐܕܝܥܬ دايماً ܡܚܬ ܗܘܐ ܐܘ ܩܘܪܕܘܝܐ. ܐܢܐ ܢܥܝܡܘ ܡܫܐܠ ܗܘܝܢܐ ܪܘܚܝ إنه ܩܝ ܐܚܢܐ ܟܡܫܓܠܝܢܐ ܒܠܫܢܐ ܦܪܝܫܐ، ܩܝ ܟܫܡܥܝܢܐ ܙܡܪܝܘܬܐ ܒܠܫܢܐ ܚܪܢܐ ܦܪܝܫܐ. ܘܐܝ ܡܣܠܬܐ ܩܛܪܐ ܗܘܐ ܐܠܝ. ܐܝܢܐ ܩܕ ܗܘܝ ܗܘܐ ܡܫܬܘܬܐ ܒܝ ܩܪܝܬܐ، ܓܕܘܬܢ ܗܘܐ ܐܢ ܢܫ̈ܐ ܕܐܝ ܩܪܝܬܐ ܕܡܚܪܟܐ، ܕܪܘܬܐ، ܬܠ ܓܗܢ، ܕܚܘܝܬ، ܠܐ ܩܪܝܘܬܐ ܕܚܝܕܪܐ ܝܢܐ ܟܠܗ ܠܝ ܡܫܬܘܬܬ̈ܐ، ܡܢ ܡܡܛܢ ܗܘܐ؟ ܡܡܛܢ ܗܘܐ ܫܝܚܘܝܐ ܢܕܘ، ܘܟܬܘܐ ܝܠܗ ܬܪܝ ܐܒܪ̈ܐ ܚܡܢܐ ܠܛܘܒܐ، ܐܕܝܥܬ ܕܝܩܝ ܗܘܐ ܕܗܘܠܐ ܘܙܪܢܝܐ. ܐܝ ܩܪܝܬܐ ܟܠܗ ܪܩܕܘ ܗܘܐ، ܟܠܗ ܡܫܓܠܝ ܗܘܐ ܛܘܪܘܝܐ، ܣܘܪܝܝܐ، ܒܣ ܪܩܕܝ ܗܘܐ ܥܠ ܙܡܪܝܘܬܐ ܘܫܒܫܐ ܕܩܘܪܕܘܝܐ. ܗܬܐ ܛܪܐ ܠܗ ܓܒܝ ܫܘܠܐ، ܡܫܐܠ ܗܘܝܢܐ ܠܗ ܪܘܚܝ على طول إنه ܩܝܘ ܐܚܢܐ ܟܡܫܓܠܝܢܐ ܒܠܫܢܐ ܘܟܫܡܥܝܢܐ ܙܡܪܝܘܬܐ ܒܠܫܢܐ ܚܪܢܐ. ܒ58 ܝܢܐ ܩܕ ܐܙܝܢܘ ܠܝ ܩܡܫܠܘ ܐܕܝܥܬ. ܟܠ ܥܕ ܒܝ ܩܡܫܠܘ ܟܬܘܐ ܐܘܪܢܝܘ ܡܬܘܢܘܝܐ ܡܠܦܢܘ ܡܚܣܝܘ ܫܟܪܝ ܟܪܡܘܟܠܝ ܐܘ ܒܒܘ ܪܘܚܢܘܝܐ ܕܘ ܙܘܥܐ ܡܬܘܢܘܝܐ. ܘܐܠܗ ܝܡܝܢܐ ܩܕ ܠܐ ܬܝܡܝ ܠܚܕܘܕ̈ܐ ܐܕܝܥܬ، ܡܫܪܢ ܠܗ ܟܒܥܝ ܣܝܡܝ ܡܕܐ لأنه ܥܡ̈ܐ ܚܪ̈ܢܐ ܟܬܘܐ ܠܗ ܓܒ̈ܐ، ܟܬܘܐ ܠܗ ܫܘܬܘܣ̈ܐ، ܟܬܘܐ ܠܗ ܛܘܟܣ̈ܐ. ܐܝܢܐ ܩܐ ܕܡܛܢ ܠܚܕܘܕ̈ܐ ܘܡܫܬܣܐ ܐܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܟܠܗ ܝܢܐ ܥܒܝܪܝܢܐ. ܐܠܗ ܝܡܝ ܥܒܝܪܝ، ܟܠ ܥܕ ܠܐ ܩܕܪܝ ܗܘܝܢܐ ܫܘܓܠܝܢܐ ܐܠܐ تحت ܕܘ ܟܢܦܐ ܕܝ ܥܕܬܐ. ܦܐ ܥܒܝܪܝܢܐ ܒܝܬ ܣܦܪܐ ܕܚܕܒܫܒܐ، ܒܒܕܘܩܐ، ܒܕܘܟܘܬܐ ܟܠܗ، ܒܣ ܒܝܬ ܣܦܪܐ ܕܚܕܒܫܒܐ، ܒܝ ܡܕܒܪܢܘܬܐ ܕܚܣܝܘ ܓܝܘܪܓܝ ܨܠܝܒܐ، ܟܦܘܐ ܠܢ 70 ܥܠܝܡ̈ܐ ܬܡܐ، ܟܠܗ ܝܢܐ ܥܒܝܪܝܢܐ ܠܒܝܬ ܣܦܪܐ ܕܚܕܒܫܒܐ، ܐܫܘ ܫܘܛܝܕܢ ܐܠ ܠܫܢܝܐ ܘܕܙܡܪܝܘܬܐ ܘܕܡܝܕܘܢܐ ܣܝܡܝ ܗܘܝܢܐ ܒܝܬ ܣܦܪܐ ܕܚܕܒܫܒܐ. ܟܘܬܐ ܠܒܘܠܝ، ܐܝܢܐ ܩܝܘ ܐܗ ܚܒܪ̈ܢܐ ܟܠܗ ܡܫܪܢ ܠܗ ܟܠ ܚܕ ܟܘܟܘܬܘ. ܐܝܢܐ ܫܬܐ ܐܬܐ ܕܥܝ ܗܘܐ ܐܝ ܩܠܬܐ ܐܕܝܥܬ، ܣܝܡܝ ܗܘܐ ܩܝܢܘܬܐ ܚܕ ܐܣܝܘ ܐܒܪܗܡ. ܡܙܡܪܝܘܬܐ ܩܡܘܝܐ ܕܣܝܡܝ ܐܕܝܥܬ ܒܢܫܬܝܬ. ܟܒܝ ܕܡܢܘ إنه ܐܙܡܪܝܘܬܐ ܕܚܝܬ ܠܢ ܦܝܕܘ ܕܚܢܐ ܠܚܕܘ، ܐܙܡܪܝܘܬܐ ܕܒܓܘ ܩܡܫܠܝ، ܦܘܫ ܠܒܘ، ܘܠܘܟ ܒܠܚܘܕܘܟ ܘܗܢܝ ܕܐܣܝܘ ܐܒܪܗܡ. ܐܣܝܘ ܐܒܪܗܡ ܟܬܘܐ ܝܠܗ، ܐܝܢܐ ܩܝܘ ܓܢܒܘܫ ܡܘܚܐ ܗܘܐ ܐܠܗ، ܘܢܦܠ ܗܘܐ ܒܝ ܚܘܒܐ، ܚܘܝܪ ܗܘܐ ܒܘ ܒܝܬܐ ܕܝ ܦܪܝܠ. ܐܘܢܘ ܗܝ ܟܬܒ ܠܢ ܟܐ ܙܡܪܝܘܬܐ، ܟܘ ܚܘܙܢ ܢܐ ܒܘ ܟܪܟܝܕܝ، ܢܩܐ ܡܪܝ ܠܗ ܘܡܪܠܬ ܠܝ ܚܒܪܐ ܐܦܐ، ܟܬܒ ܠܢ ܚܒܪܐ ܕܟܐ ܙܡܪܝܘܬܐ، ܘܗܝ ܡܬܢܬܢ ܗܘܐ ܣܝܡ ܗܘܐ ܩܝܢܘܬܐ. ܐܝܢܐ ܩܕ ܙܘܝܢܐ ܛܘܝܘܠܐ ܠܒܝܬ ܣܦܪܐ ܕܚܕܒܫܒܐ، ܐܡܝ ܘܝܢܐ ܐܙܡܪܝܘ ܬܢܝ. ܡܓܪܒ ܠܢ ܡܫܚܠܦܝܢܐ ܐܘ ܙܡܘܪܘ ܕܒܝ ܩܡܫܠܘ ܣܬܢܐ، ܐܝܢܐ ܩܕ ܐܘܬܐ ܗܘܐ ܐܪܡ، ܗܘܐ ܗܘܐ ܙܡܪܝܘܬܐ، ܫܦܟܘ ܗܢܝ ܘܡܚܣܝܘ ܕܡܠܦܢܘ ܥܒܕ ܡܣܝܚ ܩܪܒܫܝ ܡܬܪܓܡ ܗܘܐ ܝܠܗ، ܡܚܬ ܗܘܐ ܝܠܗ ܡܝܠ̈ܐ ܣܘܪܝܝ̈ܐ ܥܠ ܫܦܟܘ. ܡܓܪܒܝ ܘܝܢܐ ܟܠܝܢܐ ܐܢܘ ܐܚܐ ܓܝܕܢ ܗܘܢ ܙܡܝܪ̈ܘܬܐ ܣܘܪܝܝ̈ܐ. ܡܝܩܡ ܕܗܘܝܐ ܐܝ ܙܡܪܬܐ ܐܚܢܢ ܡܓܪܒ ܠܢ ܒܩܪܝܐ ܗܘܬܐ، ܐܕܝܐ ܥܕ ܟܘܬܐ ܠܒܘܠܝ ܒܘ ܫܗܪܐ ܕܬܠ ܓܗܠ، ܟܘ ܡܬܕܟܪܢܘ ܝܘܡܐ ܡܐ ܝܘܡܐ ܗܘܬܐ ܚܘܪܝ ܡܠܟܐ ܪܗܬ ܒܬܪܝ ܒܝ ܫܡܣܝܐ، ܐܘܡܪ ܗܬܘ ܐܙ ܥܘܪܢܝ ܓܕ ܣܝܡܘܬ ܠܢ ܩܛܪܐ، ܟܘ ܙܡܪܘܬܘ ܒܘ ܠܫܢܐ ܕܡܫܝܚܐ. ܒܘ ܠܫܢܐ ܕܡܫܝܚܐ، ܠܐ ܬܝܘܠܘ ܙܡܘܪܐ، ܠܝ ܨܠܘܬܐ ܝܘ. ܐܥܠܝܡܐ ܡܐ ܟܠܗ ܐܓܒܐ ܡܫܪܠܗ، ܘܟܠ ܚܐ ܡܚܬ ܠܗ ܟܪܦܝܟܐ ܒܟܪܦܝܟܐ ܐܕܝܐ ܥܕ، ܘܐܒܝܥܝ ܕܚܘܠܩܝ ܐܝ ܙܡܪܬܐ. ܟܘܬܐ ܠܒܘܠܝ ܡܠܦܢܘ ܓܡܝܠ ܐܒܠܚܕ، ܐܝܢܐ ܩܐ ܝܘ ܡܕܒܪܢܐ ܗܘܐ ܒܝ ܡܕܪܫܬܐ ܕܦܪܣ ܐܠܚܘܪܝ، ܘܐܝܢܐ ܩܐ ܐܥܠܝܡܐ ܕܝ ܡܛܟܣܬܐ ܒܩܪܪܗ ܐܢܘ ܐܘ ܫܘܝܐ ܩܡܝܐ ܕܣܝܡܝ ܠܗ، ܒܢܐ ܗܘܐ ܝܠܗ ܩܠܝܬܐ ܟܪܦܝܟܐ ܕܡܚܬ ܠܗ ܣܡ ܠܗ ܣܬܘܕܝܘ. ܣܦܝܩܘܬܐ ܒܝܢܬܝܗܝ ܝܠܗ ܓܢܘܩܐ ܠܘ ܢܦܩ. ܘܠܥܕܐ ܟܘ ܡܬܕܟܪܢܘ ܟܦܝܠܢ 25 ܥܠܝܡ̈ܐ ܒܝ ܩܠܝܬܐ ܝܘ ܠܓܢ ܢܫ̈ܐ ܠܘ ܫܡܥ. ܘܐܡ مخابرات ܠܘ ܬܢܐ ܥܠܝܢܐ. ܟܠ ܚܐ ܓܘܪܫ ܗܘܐ ܐܝܦܢܐ ܪܝܕܐ ܫܘܠܚ ܗܘܐ ܝܠܗ، ܥܘܨܪ ܗܘܐ ܝܠܗ ܘܠܒܫ ܗܘܐ ܝܠܗ. ܥܠܝܡ̈ܐ ܠܝ ܒܝ ܕܘܡܢܘ ܫܡܢܝܗܝ، 25 ܥܠܝܡ̈ܐ ܘܝܢܐ، ܟܠܗ ܥܠܝܡ̈ܐ ܕܝ ܡܛܟܣܬܐ ܘܝܢܐ. ܡܣܓܠܢ ܐܘ ܫܘܝܐ ܩܡܝܐ، ܕܠܘܟ ܒܠܚܘܕܘܟ ܘܒܓܘ ܩܡܫܠܝ ܘܬܚܝܬ ܠܢ ܦܝܕܘ. ܡܠܦܢܘ ܫܘܒܩܢܘ، ܗܬ ܐܘ ܕܘܪܝܕܘܟ ܝܥܢܝ ܕܝܢܐ ܩܐ ܩܝܡ ܡܬܚܘ ܘܡܕ ܕܟܘܕܥܢܘ ܗܬܐ ܕܕܙܘܟ ܣܐ ܡܠܦܢܘ ܚܒܝܒ ܡܘܣܐ، ܠܣܝܕܐ ܠܝܢܓܪܐ. ܬܪܝܨܘ ܡܪܘ ܠܘܟ ܠܥܕܘ. ܐܘܢܘ ܟܘ ܡܓܓܢܘ ܡܝܩܡ ܕܙܝܢܘ ܠܓܒܐ ܠܝܢܓܪܐ. ܡܝܩܡ ܕܘ ܝܢܐ ܓܘܪܘ، ܝܢܐ ܩܝܡܢ ܗܘܐ. ܐܝ، ܦܐ ܐܘ ܫܘܝܢܘ ܕܣܡ ܗܘܐ ܠܢ، ܐܕܝܐ ܥܕ ܐܢܘ ܟܘ ܡܢܘ ܒܢ 64 ܗܘܐ. ܡܣܓܠܢ 64، 65، ܒܬܪ ܟܐܢܐ، ܒ65 ܐܘܢܘ ܐܙܝܢܘ ܠܘܒܝܬ ܨܘܒܐ ܕܕܪܡܣܘܩ. ܩܝܡ ܡܕܠܝ ܐܘ ܫܘܝܢܘ ܡܒܝܠܝ ܠܒܝܪܘܬ، ܠܓܒ ܐܣܝܘ ܝܥܩܘܒ ܢܡܩ، ܦܪܘܦܣܘܪ ܗܘܐ، ܡܘܠܦ ܗܘܐ ܒܘ ܒܝܬ ܨܘܒܐ ܐܡܪܝܟܝܐ. ܟܬܒ ܗܘܐ ܓܒܝܗ ܡܣܓܠܢܝܘܬܐ ܡܝܟܣܪ ܕܥܘܕܘ ܟܡܝܢܐ ܠܗ، ܦܨܝܠܗ ܐܘ ܐܝ ܡܘܣܝܩܐ، ܡܘ ܙܡܘܪܐ ܘܡܢܩܚܝ ܠܗ، ܝܥܢܝ، ܣܝܡܝ ܠܗ ܛܘܒܐ ܘܢܩܚ ܠܗ ܬܘ ܡܚܬܝ ܠܗ ܒܚܕܘܕܐ ܡܘܦܩ ܠܢ ܫܘܝܐ ܟܝܟܐ ܕܟܘ ܡܫܡܥ ܛܘ. ܐܝܢܐ ܩܕ ܚܙܐ ܠܢ ܐܢܘ ܐܝ ܡܣܠܐ ܒܘܫ ܡܠܦܢܘ ܫܘܒܩܢܘ، ܐܘ ܫܘܝܢܘ ܟܬ ܚܘܡܝܢܐ ܗܬܘ؟ ܐܘ ܫܘܝܢܘ ܟܘ ܡܢܘ ܐܝ ܢܘܣܚܐ ܐܨܠܝܬܐ ܓܒ ܐܣܝܘ ܐܒܪܗܡ ܕܟܬܝܘ ܝܬܝܘ ܓܒܘܟ ܝܘ. ܟܘܡܪ ܗܝܡܢ ܠܝܬ ܣܝܕܐ ܐܘ ܢܘܣܚܢܘ. ܐܝܕܐ ܠܝܬܘ ܣܝܕܐ ܓܒܐ ܐܘ ܢܘܣܚܢܘ، ܐܘܢܘ ܟܝܬ ܓܒܝ ܒܓܪܟܐ ܫܡܘ ܥܘܕܘ ܒܝ ܩܡܫܠܘ ܐܕܝܐ ܥܕ ܒܡܘ ܡܘܢܘ ܟܝܬܘ ܓܒܝ ܢܘܣܚܘ، ܟܝܬܘ ܓܒ ܚܒܪ̈ܢܐ ܓܠܒܐ ܐܘ ܢܘܣܚܢܘ. ܒܣ ܐܘ ܫܘܝܢܘ ܕܟܘ ܡܠܝܬܘ ܐܥܠܗ، ܝܥܢܝ، ܐܘ ܕܟܬܒܐ ܐܝ تجربة ܩܡܝܬܘ، ܐܬܐ ܒܟܪܐ ܪܒܬܐ، ܡܢܝ ܡܡܣܓܠܢܝܘܬܐ ܐܪܒܐ ܒܟܪܐ ܓܠܒܐ ܪܒܬܐ. ܐܕܝܐ ܥܕ ܐܘ ܫܘܝܢܘ ܐܕܝܐ ܥܕ ܡܘܓܘܕ. ܒܣ ܐܘ ܡܕ ܕܟܘܕܥܢܘ ܠܐ ܬܘܐ ܐܘ ܫܘܝܘ ܕܡܒܪܒܙ ܒܝܢܘ ܥܡܘ ܬܪܝܨ؟ ܠܐ، ܗܢܘ غير ܡܘ ܫܘܝܐ ܕܫܡܘܡܪ، ܗܬܐ ܫܡܘܡܪ ܠܐ ܬܝܘܐ ܠܝ ܡܣܠܐ. ܐܘܟܝ، ܕܘܬܝܢܐ ܠܘ ܫܘܘܠܘ ܕܟܒܥܝܢܐ ܫܡܥܝܢܐ ܠܣܬܐ ܡܠܦܢܘ. ܗܬ ܐܘ ܡܙܠܝܕܘܟ ܐܝ ܬܫܥܝܬܐ ܒܫܪܪܐ ܟܘܒܥܢܐ ܕܡܛܬ ܠܗ ܠܝܢ ܒܣܡܬܐ ܝܘ ܓܠܒܐ. ܟܝܒܘܟ ܡܚܟܬ ܠܢ ܩܝ ܚܒܝܒ ܡܘܣܐ ܡܢܩܐ ܚܕ ܙܡܘܪܐ ܠܐ ܙܡܝܪܐ ܬܢܝ؟ ܥܨܪܝܘܬܐ ܐܝܢܐ ܩܝܘ ܚܒܝܒ ܬܠܡܝܕܐ ܗܘܐ ܒܝ ܡܕܪܫܬܐ. ܚܒܝܒ ܢܘܚܬ ܗܘܐ ܠܝ ܐܒܘ ܘܚܝܕ، ܒܣܡ ܡܗܘܟܐ ܩܘܠܘ ܒܝ ܐܒܘ ܘܚܝܕ، ܠܝܬ ܗܘܐ ܢܫܐ ܕܐܘܡܪ ܝ ܐܒܘ ܘܚܝܕ ܚܬܘܬܐ. ܘܡܝܕܢܘ ܦܐܫ ܒܩܘܠܝ. ܬܘܕܝ، ܬܘܕܝ. ܐܘ ܩܘܠܘ ܐܠܘܗܝܘ ܕܠܙܡ ܡܦܪܣ ܐܝ ܙܡܪܬܘ ܒܩܘܠܐ. ܐܘ ܝܘܡܐ ܕܝܬܝܒܝܢܐ ܒܟܢܘܫܝܘ ܒܝ ܡܛܟܣܬܘ، ܘܡܩܪܪ ܠܢ ܐܢܘ ܐܝ ܙܡܪܬܘ ܠܙܡ ܡܦܪܘܣܘ، ܘܡܩܪܪ ܠܢ ܐܢܘ ܡܠܦܢܘ ܦܘܠ ܡܝܟܐܝܠ ܠܙܡ ܝܬܫܓܠ ܐܥܡܗ، ܠܐܢܘ ܐܝܢܐ ܩܝܘ ܟܬܒܐ ܝܠܗ ܩܛܪܐ ܥܡ ܐܝ ܥܕܬܐ ܐܕܝܐ ܥܕ ܒܬܪ ܡܕ ܬܪܝ ܗܘܐ ܝܠܗ ܡܝ ܓܘܕܘ ܕܝ ܡܘܣܝܩܝ، ܘܡܠܦܢܘ ܚܣܢ ܬܪܟ ܡܣܬܠܡ ܗܘܐ ܝܠܗ. ܐܡܪ ܠܢ ܐܘܥܕܘ ܥܕܢܐ ܝܘ ܕܡܠܦܢܘ ܦܘܠ ܗܘܐ ܐܘ ܒܪܢܫܐ ܡܦܪܘܣܐ ܐܝ ܙܡܪܬܘ ܒܘ ܕܪܒܝܕܐ، ܘܐܘ ܙܡܘܪܐ ܠܙܡ ܗܘܐ ܚܒܝܒ ܡܘܣܐ. ܘܗܬ ܐܙܘܟ ܠܣܐ ܡܠܦܢܘ ܚܒܝܒ ܡܘܣܐ ܬܪܝܨ؟ ܚܒܝܒ ܡܘܣܐ ܐܝܢܐ ܩܝܘ ܫܘܓܠ ܗܘܐ ܒܝ ܡܘܒܝܠܝܐ. ܗܘ ܠܝ ܐܥܠܝܡܐ ܐܚܘܪܢܐ، ܗܘ ܠܝ ܡܫܬܐܠܢܘܬܐ ܕܐܘܢܘ ܙܝܢܘ ܡܓܓܢܘ ܥܡܗ ܠܐܢܘ ܐܘܢܘ ܐܘܕܥ ܘܝܢܘ ܠܗ ܡܝܢܐ ܩܕ ܢܘܚܬ ܗܘܐ ܠܝ ܐܒܘ ܘܚܝܕ ܒܝ ܥܕܬܐ. موهب وحيد ܟܘܕܥ ܠܗ، ܐܝ. ܐܝ. ܐܙܝܢܘ ܠܓܒܗ، ܐܘܡܪܢܘ ܫܠܘܡܘ ܚܒܪܘ ܚܒܝܒ، ܐܘܡܪ ܒܫܝܢܘ، ܐܘܡܪܢܘ ܒܬܪ ܬܪܝ ܝܘܡܐ ܓܕ ܗܘܬ ܒܦܠܢ ܒܝܬܘ، لأنه ܐܥܠܝܡܝܡ ܡܩܪܪܐ إنه ܗܬ ܗܘܬ ܐܘ ܙܡܘܪܘ ܕܙܡܪܝܘܬܐ ܕܡܣܓܠܝܢ ܐܢܝ. ܐܘܡܪ على عيني. ܘܗܘܟܐ ܡܫܪܐ ܗܘܝܘ ܐܝ مسألة، ܘܡܠܦܘܢܘ ܚܒܝܒ ܐܬܝ ܠܘ ܒܝܬܘ ܕܘ ܡܚܣܝܘ ܕܨܠܘ، ܐܕܝܥܬ ܕܡܣܓܠܢ ܐܙܡܪܝܘܬܐ ܕܫܡܘܡܪ، ܘܗܢܝ ܕܫܓܝܠܝ ܗܘܝܢܐ ܐܥܠܝܗ ܬܡܢܝܘ ܝܪ̈ܚܐ ܡܩܡ ܥܡ ܚܘܪܘܝܘ ܦܘܠ. ܬܘܕܝ ܣܓܝ، ܠܬܫܥܝܬܘ ܚܠܝܬܘ ܡܠܦܘܢܘ. ܠܬܫܥܝܬܘ ܒܣܡܬܘ ܕܡܚܟܐ ܠܘܟ ܠܢ ܡܠܦܘܢܘ، ܟܬܠܢ ܫܘܒܗܪܘ ܕܩܕܝܪܬ ܡܫܬܘܬܦܬ ܛܥܡܝܢܐ، ܘܠܘ ܒܥܝ ܗܘܝܢܐ ܕܚܕܪܐ ܛܥܡܝܢܐ ܠܩܕܝܪܬ، ܟܡܝܢܐ ܬܘܕܝ ܣܓܝ ܒܫܡܝܢܐ ܘܒܫܡܐ ܕܦܪܘܣ ܚܙܒܐ ܘܒܫܡܐ ܕܚܐܕܝܪ̈ܐ ܟܠܗ. ܬܘܕܝ ܣܓܝ ܘܫܠܘܡܐ. ܬܘܕܝ ܣܓܝ. ܫܠܘܡܐ. ܬܘܕܝ. ܘܥܨܘܬܘ ܐܕܝܥܬ ܠܝܬܝܒ̈ܐ ܟܠܗ ܘܕܝܠܢܐܝܬ ܠܚܘܪܘܝܘ ܦܘܠ، ܠܘܣܝܘ ܐܒܪܗܡ، ܬܘܕܝ، ܠܚܒܝܒ ܡܘܣܐ، ܐܠܘܟ ܝܐ ܓܘܙܦ ܟܟܢ ܐܠܗܘܝܘ، ܠܒܒܝܠܘܢܝܐ، ܘܠܚܒܪ̈ܘܢܐ ܕܡܫܬܘܬܦ̈ܐ ܟܠܗ ܬܡܘ ܐܕܝܥܬ، ܘܠܚܒܪ̈ܘܢܐ ܕܣܘܪܘܝܘ TV، ܘܟܘܣܝܡܘܬܘ ܫܘܓܠܘ ܐܠܗܘܝܘ، ܡܕܐ ܚܕ ܟܘܒܥܢܘ ܕܡܢܢܟܘ، ܥܡܘ ܕܠܐ ܙܡܪܬܘ، ܠܝܬ ܠܗ ܐܝܬܘܬܘ.